ແຕ່ງຢູ່ຄົວກິນຍາມແລງອີກແລ້ວພີ່ນ້ອງ. ຝົນຕົກຈ້າ ລົມໜາວມາ ຝົນມາພ້ອມຈ້າບາດນີ້. ໄດ້ຍິນສຽງຝົນບໍ່? ປົກເປັກປົກເປັກພີ່ນ້ອງ ຝົນປ່ອຍໆ. ຄັກປານຫຍັງ. ສະບາຍດີຍາມຄ່ຳຈ້າພີ່ນ້ອງຈ້າ. ສະບາຍດີເບິດສູ່ຜູ້ສູ່ຄົນເດີພີ່ນ້ອງເດີ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງ. ມາທຳອາຫານໂປດ ອາຫານມັກ ອາຫານຊອບຄືເກົ່າພີ່ນ້ອງ. ສະບາຍດີພີ່ນ້ອງ ໝົດສູ່ຄູ່ສູ່ຄົນເດີ. ມື້ນີ້ແມ່ນ້ອງບອຍເພິ່ນໄດ້ອາຫານ ເພິ່ນເຮັດຜັດປາດຸກໃຫ້ລູກເພິ່ນກິນເພິ່ນອີກແລ້ວພີ່ນ້ອງ. ຜັດປາດຸກໃຫ້ລູກເພິ່ນກິນ ຜົວເພິ່ນກໍກິນນຳເດ້ພີ່ນ້ອງ. ໂອ້ຍ ຍາຍພອນ ຂົ້ວພິກໃຫ້ຫອມໆກ່ອນພີ່ນ້ອງ. ຂົ້ວພິກໄຟອ່ອນໆກ່ອນ ເພີ່ມລົດເຜັດກ່ອນຈັກໜ້ອຍ. ຝົນກໍມື້ເຊົ້ານີ້ຕົກໜ້ອຍໜຶ່ງ ມື້ນີ້ນະເລີ່ມຊິແຮງແລ້ວເດ້ ຄ່ຳໆ ມັນພີ່ນ້ອງ ເລີ່ມລົງເມັດລົງໜ່ວຍ ເລີ່ມແຮງເຂົ້າມາແລ້ວ. ຝົນກຳລັງມາຮອດອີກແລ້ວ ແຕ່ກໍຄືຊິບໍ່ແຮງດອກ ຄືຊິພໍປະມານນີ້ບໍ່ຈັກເນາະ. ໃຄແຕ່ວ່າວິດພີ່ນ້ອງເອີຍ ວິດແລ້ວ ໂລ່ງອົກໂລ່ງໃຈແລ້ວ ຕົກມາໂລດ. ຜ່ານພົ້ນໄປດ້ວຍດີແລ້ວ. ເກືອບແມ່ນວ່າບໍ່ວິດພໍນ້ອງບອຍປີນີ້ນະ. ແຕ່ພໍມັນຈັ່ງຮ້ອນກະດໍເນາະ ຕອນນັ້ນນະ ຝົນຊິມານີ້ ພາຍຸຊິມາອີກນີ້. ຕົກມາໂລດ ພໍນ້ອງບອຍຊິຖ່າຍອັນຖົມຕໍ່ເຟືອງຢູ່ແລ້ວວຽກລະ ມື້ອື່ນກໍເລີ່ມແລ້ວ. ນ້ອງບອຍກໍຍັງບໍ່ໄດ້ເຂົ້າບ້ານອີກເລີຍໄດ໋ ໄປປັ່ນເຂົ້າຍັງບໍ່ແລ້ວຢູ່. ລານສຸດທ້າຍພີ່ນ້ອງມື້ນີ້ ລານສຸດທ້າຍບໍ່ ລານໃຫຍ່ແລ້ວເນາະ ລານໃຫຍ່ແລ້ວ ບໍ່ເຫັນ ທັນເຫັນກັບໂຄ້ງຕ້າວມາເຮືອນຢູ່ ໄປຊ່ວງບ່າຍພີ່ນ້ອງ. ແຕ່ເຊົ້າພໍ່ໄປປັ່ນແລ້ວ ມັນ ເຂົາເຈົ້າກູ້ທັນແລ້ວຫັ້ນເດ້ ເຂົາເຈົ້າວ່າຊິເລັ່ງໃຫ້ມັນແລ້ວມື້ນີ້. ມື້ອື່ນກໍເຈົ້າຂອງລົດປັ່ນໄປເກັບລົດປັ່ນແລ້ວ. ມີພີ່ນ້ອງແນະນຳມາວ່າໃຫ້ໃສ່ອັນກະທິແທນນ້ຳເປົ່າ ແຕ່ວ່ານ້ອງບອຍບໍ່ມັກ ຢາກເອົາບົວໃສ່ແລ້ວ. ນ້ອງບອຍເພິ່ນວ່າມັນບໍ່ມັກ ມັກແບບນີ້ ບໍ່ມັກລົດຊາດກະທິ ນ້ອງບອຍນະ ມັກແບບນີ້ກະຈັດໄປເນາະ. ມັກບໍ່ຄືກັນ ຄົນເຮົາກໍໄດ້ເນາະ ພີ່ນ້ອງ ມັກບໍ່ຄືກັນ. ຄືກັບລຸງພອນນີ້ ແກງໜໍ່ໄມ້ໃສ່ຜັກຄາ ລຸງພອນບໍ່ໄດ້ມັກເດີ ລຸງພອນບໍ່ກິນນຳ. ຕ້ອງໄດ້ແບ່ງໄວ້ໃຫ້ລຸງພອນຊະກ່ອນ ຈະເອົາຜັກຄາລົງໃສ່. ຫຼາຍຄົນກໍລະແຊບ ລຸງພອນເພິ່ນບໍ່ມັກຜັກຄາ. ເຫັດປະລົດໃສ່ໜ້ອຍກໍນົວໜ້ອຍ ໃສ່ຫຼາຍກໍນົວຫຼາຍ ບໍ່ຄືກາໜໍ່ໄມ້ເດ້ພີ່ນ້ອງ. ໃສ່ຫຼາຍແຊບຫຼາຍ. ໂອ້ ຜົງນົວ ຜົງນົວຈ້ະ ໃສ່ຫຼາຍຜົມໂລນເນາະພີ່ນ້ອງ. ໃສ່ຫຼາຍແຊບຫຼາຍ. ໂອ້ ໂອ້ ນ້ຳຕານລົງບາດນີ້. ນ້ອງບອຍມັກຫວານ ມັກອອກລົດຊາດຫວານໆ ຫວານຈັກໜ້ອຍ. ຈັກຊິມາຕອນໃດແຫຼະ. ນີ້ນາງຫົວໜ້າກະເລັ່ງໃຫ້ມັນແລ້ວມື້ນີ້ ມື້ອື່ນຊິປັ່ນເຂົ້າປັ່ນຫຍັງກັນແຫຼະ ແບ່ງກັນແຫຼະພີ່ນ້ອງເອີຍ. ແບ່ງຜົນກັນແລ້ວຫວາ? ແບ່ງຜົນແລ້ວ ຊິເກັບລົດປັ່ນແລ້ວເດ້ ປີນີ້ສຳເລັດໄປແລ້ວລຽບຮ້ອຍ. ແຊບແລ້ວພີ່ນ້ອງ ແຊບແລ້ວ. ໂຫລະພາ ກັບເຂົ້າຈັກໜ້ອຍ ໃບມະກູດຊອຍຈັກໜ້ອຍ ເປັນອັນວ່າເສັດສິ້ນພີ່ນ້ອງ. ຄືເກົ່າຄືເດີມ ປາດຸກທອດ. ເຮັດໜ້ອຍໆເຄັມໆເນາະພີ່ນ້ອງ ໃສ່ເຂົ້າຫຼາຍໆ. ຈ້າ ຮຽບຮ້ອຍພີ່ນ້ອງ ຮຽບຮ້ອຍ ຜັດເຜັດປາດຸກ ບໍ່ໄດ້ຍາກ. ແລ້ວ ແລ້ວ ມາກິນເຂົ້າແລງນຳກັນເດີພີ່ນ້ອງເດີ. ເສັດຮຽບຮ້ອຍພີ່ນ້ອງ ຜັດເຜັດປາດຸກປາບົວ ມື້ນີ້ຜັດບໍ່ຫຼາຍຈ້າ ຜັດສ່ຳກິນເທື່ອດຽວເບິດຈ້າພີ່ນ້ອງ. ມາຈ້າ ມາຈ້າ ແຊບໆນຳປາບົວຈ້າພີ່ນ້ອງ. ເອົາເດີ ນ້ອງບີຄຸກະທຶກລະເດີພີ່ນ້ອງ. ເສີບ ເສີບ ເສີບເຂົ້ານັ້ນ ອ້າຍບອຍກໍມາພໍດິບພໍດີ ສ່ຳນັດກັນໄວ້ໂລດ. ມາ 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 ຜູ້ຖືຖ້ວຍບັກໃຫຍ່ມາໃສ່ໂລດ. ສະບາຍດີປ້າລຸງ. ຂໍລ້າງໜ້າກ່ອນ. ໂອ້ຍ ໄປລ້າງໜ້າກັບມາ ນ້ອງບີກິນເບິດ. ມາ ໄປລ້າງໃຫ້ແມ່ນະ. ນີ້ຄັບ ຄືສອງບ່ວງ ໄປຊອກເບິ່ງໄກ່ບໍ່ ຝົນຕົກ. ມັນຄືໜຽວນີ້ຕິດ ເອົາ ເຂົ້າກໍຫຸງແລ້ວໃໝ່ໆ ຮ້ອນເນາະ. ແມ່ນມັນອຽງບໍ່? ໄປຕັ້ງກ້ອງເຮັດເດີເດ້ ບໍ່ອຽງເນາະ ແລ້ວກໍ ຈະເນາະ ກໍຕັກແລ້ວ ໃຫ້ບອຍຕັກເອົາເອງ. ອັນນີ້ບໍ່ພໍ. ເອີ ຂອງພໍ່ນ້ອຍແທ້ ຊິເກີນເອົາແຕ່ວ່າ ໂອ້ ເອົາມາບ່ວງນະເຈ້ ແລ້ວໝໍບ່ວງຍາວໆ ມາກ່ອນ. ດີ ບ່ວງຍາວໆ. ເອີ ພໍ ມາຈັບ. ເອີ ເອີ ບໍ່ ຄືອະໄລຄັບ ເອີ ບໍ່. ໂອ້ຍ ຮ້ອນເລີຍ ເອົາເຂົ້າໄປ. ເຮັດແຕ່ດຳບໍ່ອີ່ມບໍ່? ຈັກໄປ ດຳພໍ່ບໍ່ອີ່ມ. ກິນເຂົ້າໂຮງແລ້ວບໍ່ອີ່ມ. ເອົາມາບັດນີ້ ໝໍ້ຫຸງເຂົ້ານຳ ຈຸໄປບໍ່? ແລ້ວບໍ່? ເອີ ກໍອັດໄວ້ ອ້າຍມາ ອ້າຍກໍຕັກເອົາ. ໃຫ້ເຂົາຈັດກັບເຂົ້າມາ ມາ ສະຫວັດດີຄ່ະ. ພໍ່ກໍແຕ່ງງານໄປໃສ? ສະບາຍດີ. ໜາວ ຝົນກໍຕົກພີ່ນ້ອງເອີຍ. ໂອ້ຍ ເຂົ້າຮ້ອນ ເຂົ້າຮ້ອນ ຜັດກໍຮ້ອນແນ່ ມານັ່ງເຝົ້າພາເຂົ້າແມ່ນບໍ່ລະກິນ? ກິນນະ ມານຳຫຼັງ ກິນນຳຫຼັງ. ຝົນຕົກແລ້ວ ລາວໄປມ້ຽນໄກ່ລາວແລ້ວນະ. ໂອ້ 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 ມັນກໍແລ່ນຕະລຸຍຕະລຸຍ. ຕອນໜຶ່ງກໍອີ່ມແລ້ວ. ຝົນຕົກກໍແລ່ນໃກ້ໆໂລດແຫຼະ. ຝົນຕົກເສັດແຮງຊິໜາວ ບາດນີ້ນະ ເພິ່ນເວົ້ານະ ຊິໜາວຈັດເລີຍ. ຕາຍ ກໍບອກຊິໜາວນີ້ ຕາຍຄັກໆ. ຢ້ານແຕ່ບໍ່ເຜັດ ຫັ່ນພິກຕື່ມໃສ່ ຕະພຶດຕະພຶດ ເຜັດບາດເນາະ ບິກ ບໍ່ເຜັດນະບໍ່? ເອົາບອຍ ມາເດີ. ຄືເນາະ ປະມານ ໄວ້ພໍແລ້ວ ເຢັນຢູ່ແຫຼະ ນີ້ນະ ຍັງບໍ່ໜາວນີ້ນະ 17 18 ໄປນີ້ແຮງ ມື້ອື່ນ ເຮັດຜູ້ໃດຖືກຫວຍຖືກລອດຕະລີບໍ່ເດ້ພີ່ນ້ອງ ມື້ນີ້ ວັນນີ້ວັນລວຍເພິ່ນວ່າ ກໍບົວເຈົ້າແລ້ວ ລວຍແຕ່ແມ່ ບົວເຊົາແລ້ວ ຊື້ລວຍແຕ່ແມ່ເລີຍ. ສີ່ຫ້າ ເອົາຫຍັງ? ສີ່ ແບບຈິງ ບໍ່ຊື້ແລ້ວກໍບໍ່ສົນນີ້ວ່າອອກຫຍັງ. ອ້າວ ພໍ່ໄປໃສ? ຕຽງກ່ອນ ເຂົາເຮັດຫຍັງ? ຂ້າງຫຼັງບ້ານ ຕຽງນີ້ ຕັດເປັນໜັງຈຸກນີ້ຫວາ ເຈົ້າ ບໍ່ໄດ້ກໍປະໄວ້ ປະໄວ້ ໄດ້ໄປວືບໆ ໄປ ຈະໄປຫຍັງ ໄປຫຍັງກໍບໍ່ບອກເລີຍ. ດຽວພໍ່ໄປເດີ. ຍຸງກໍຫຼາຍ. ເຜັດເຕີບພີ່ນ້ອງ ວ່າແຕ່ຢ້ານບໍ່ເຜັດ. ໃນນ້ຳກ່ອນ ນ້ຳປາລຸງເນາະ ແຊບ. ອັນນີ້ພີ່ນ້ອງ ອັນນີ້ ຮະ ເປັນຫຍັງຄືປວດຂະໝັບ? ຈາກປາລາມເດ້ ຖືກຕົບ ມັນຕົບຕີນເຂົາ ນີ້ຢູ່ດີກຳລັງແປະເດີ ຕົບຂະໝັບອ້າຍຢູ່ເດ້ ເປັນຫຍັງ? ຖາມເບິ່ງເລີຍ ນອນຢູ່ດີກໍນຶກໄປອີ່ຫຍັງ ນອນໂກງໆຢູ່ ເພິ່ນບັດເອົາຫົວລຸດ ນຶກວ່າແລ່ນ ຝ່າມືຢາກແປະເອົາ ຕື່ນຍຸບໂລດ ຕື່ນເບິດແຮງ ນອນນຳກັນດີໆ ຕົບຫົວ ປາດຂະໝັບກັນນະ ເປຍ ນອນໂກງໆຢູ່ນີ້ ໄປເອົາຫົວມາດຸດກັນເວີຍ. ນອນວ່າຫຍັງ? ຈັກຊິມີອີ່ຫຍັງ. ຟ້າມືມາເນາະ. ຕື່ນນອນເລີຍ. ງ່າຍຢູ່ ງ່າຍ ງ່າຍ. ຄືກິນເຂົ້າບໍ່ເບິດວ່າມື້ນີ້ນະ ເປັນຈັ່ງໃດ? ໂອ້ຍ ໃຊ້ອາຫານຄັບ ຈະບໍ່ຊື້ມາໃຫ້ເດ້ ຈະວ່າຈັ່ງໃດ? ບາງຫັ້ນ ມັນຢູ່ທາງຫຼັງ ກິນແຄ່ທອດກໍຊ່າງໜ້ອຍ. ອີ່ມ. ຄຳດຽວເອງ. ຕັກເຂົ້າມາຕື່ມແດ່ດູໜ້ອຍໜຶ່ງຊັ້ນນະ. ມີຕັກບໍ່? ຮະ? ເຮັດເພື່ອ ຝົນປ່ອຍແລ້ວ. ດີແຕ່ບໍ່ເອົາງົວຜູກໄວ້ທົ່ງເນາະ. ເຈົ້າຜູກຫຍັງ? ເອົາງົວຜູກໄວ້ທົ່ງມັນບໍ່ແຫ້ງ ໜາວ. ໂອ້ຍ ເວົ້າແລ້ວໄຫ້ວະ ໄຫ້ພຸ້ນໄວ້. ວ່າແກງຂຽວມັນເຕັມໃສ່ເລີຍ ປີໜ້າເອົາມາສັກພັກ ຊິໄດ້ຮູ້. ໂອ້ຍ ໃຜຊິເອົາເຂົ້າເດ້? ເອົາ ໂອ້ ເບິດແລ້ວບໍ່? ມານຳຫຼັງເບິດກ່ອນ ມານຳຫຼັງເບິດກ່ອນ ກິນກ່ອນນີ້. ບອກແລ້ວ ລາວຕໍ່ໃຫ້ກ່ອນ. ເບິ່ງປີ້ງມັນໃຫ້ພໍ່ເດີ ຄວາຍ ມັນມາປີ້ງກິນ ມາສວຍ. ຢ່າຕາມແມ່ລູກກັນ. ນ້ອງວິກະເພິ່ນກິນວ່າງຕອນແມ່ໄປເອົາຂະໜົມມານີ້ແຫຼະ. ທອດໄຂ່ ຫິວແລ້ວບໍ່ຍາກບໍ່ໄດ້ ທອດໄຂ່ບໍ່ໄດ້. ຈຳເປະ ຈຳເປະ. ເອີ ເຂົ້າໜຽວຈ້ຳບໍ່ໄດ້ທອດແລ້ວນະ. ໄປບໍ່ ບໍ່ ບໍ່ ເບິດແລ້ວນະ. ເອົາ ເບິດໂລດ ເອົາ. ນີ້ຂອງ ເສຍດາຍເຂົ້າ ໜ້ອຍດຽວ. ເອົາໃຫ້ໝົດ ເສຍດາຍເຂົ້າເນາະພີ່ນ້ອງ. ເຈົ້າບໍ່ໄດ້ຊອກເຈົ້າ 10 ຂວດ ມັນຄ່ຳເນຍ. ເອີ 10 ຈ້ະ. ເຂົ້າຄືກັນນັ້ນຂອງເຮົາ ເຮັດເຕັກຂອງເຮົາອີກ ສ່ຳປັ່ນເຄື່ອງເດ້. ເຈົ້ານະ ເຈົ້າວ່າໃຫ້ຢູ່ໃນຄລິບຕະຫຼອດເດີ ຂອງເຂົາ. ເບິ່ງວ່າເວົ້າກັນ. ຂອງເຈົ້າຕັດເອົາແຕ່ເຟືອງ ເຮົາຕັດເອົາແຕ່ຮວງ. ເຂົ້າກ້ຳເພິ່ນນະແຮງເນາະ. ໂອ້ຍ ແນມເບິ່ງ ແນມເບິ່ງເຮົາບໍ່ມີ ພວກເຈົ້າ ໝາກະລີ. ເຂົ້າໃນເສັ້ນໜ້ອຍດຽວນີ້ຊິເຈາະເພີ່ມ. ກະດຳບໍ່? ຈັກ ຫຼັງບໍ່ໄດ້ຕັດ ກ່ຽວມືເດ້. ກ່ຽວໄດ້ ກ່ຽວມື ກ່ຽວຫຍັງກະ ມັນໄດ້ຫຼາຍຄູ່ ມັນເຂົ້າມັນງາມກວ່າຈ້ະ. ກ່ຽວໄປ ດີ. ໂອ້ຍ ກິນໄວບໍ່ໄດ້. ຮ້ອນ ຮ້ອນ ຮ້ອນເຂົ້າ. ຜັດຊ່ຳນີ້ພໍດີ ຈັ່ງບໍ່ເຫຼືອ. ກິນເທື່ອດຽວໃຫ້ເບິດ ມັນແຊບ ຜັດເຫຼືອຫຼາຍກໍບໍ່ແຊບເດ້. ຜັດຫຼາຍ ຜັດພໍດີກິນ. ແຕ່ນ້ອງບິກຖອຍກ່ອນໝູ່ມື້ນີ້. ເລີກໄຂ່ດາວຕັດໜ້າບໍ່? ຂ້ອຍມັກກິນຫາງບໍ່ ຂ້ອຍແຊບ ມັນກອບ. ຫົວປາດຸກ ໄປມາ ເລັມ ໄປມາ ໄດ້ແລ້ວ. ກິນແລ້ວກໍນອນຟັງສຽງຝົນບາດນີ້ ຄັກຂະໜາດ. ພໍດີນອນມ່ວນນະນີ້. ອາກາດເຢັນໆ ຝົນຕົກລິນໆ. ຢ່າຕົກແຮງນະ ມື້ອື່ນວ່າຊິໄປຂຸດກົບອີກຢູ່ ກຳລັງມ່ວນ ກຳລັງຫາວ. ເຮົາກໍຂຸດມາໄຮ່ດຽວໜຶ່ງ ມື້ອື່ນໄປອີກໄຮ່ໃໝ່. ມາ ອີ່ມແລ້ວບໍ່? ລາແລ້ວ ປ່ອຍນ້ອງບອຍກິນໄປ. ອຳລາພາຈາກແລ້ວຈ້າພີ່ນ້ອງ ພົບພໍ້ປ້າບົວ ແລະ ຄອບຄົວໃນຄລິບໜ້າເດີຈ້າເດີ. ຂອບຄຸນທຸກກຳລັງໃຈເດີພີ່ນ້ອງ ທີ່ສົ່ງມາໃຫ້ຄອບຄົວປ້າບົວ. ຂອບຄຸນທີ່ບໍ່ຂ້າມໂຄສະນາປ້າບົວເດີພີ່ນ້ອງ. ໄປແລ້ວຈ້າ ນອນຫຼັບຝັນດີກັນທຸກຄົນຈ້າ. ສະບາຍດີ ສະບາຍດີ.